ເມນູລາບໝູ. ອັນດັບແລກ ສັບໝູໃຫ້ລະອຽດ, ສັບໄປເລື້ອຍໆ. ເມື່ອລະອຽດແລ້ວ ເອົາໝູໄປຂົ້ວໄຟ, ເມື່ອສຸກແລ້ວ ເອົາມາໃສ່ເຄື່ອງປຸງ, ມີບັກພິກ, ແກະຊອງເຂົ້າຂົ້ວ, ມັນມັດຢາງແກະຍາກ, ໃສ່ເຂົ້າຂົ້ວລົງໄປ. ຕາມດ້ວຍນ້ຳປາ, ໃສ່ໃຫ້ມັນເຄັມຈັກໜ່ອຍ, ຄົນໃຫ້ເຂົ້າກັນ. ເມື່ອເຂົ້າກັນດີແລ້ວ, ຕໍ່ໄປກໍໄປຫັ່ນເຄື່ອງໃນ. ລຳຄານເຄື່ອງຊັກຜ້າກໍທົນເອົາ. ເຄື່ອງໃນຕົ້ມສຸກແລ້ວເອົາມາຫັ່ນ, ມີຕັບ, ມີຫົວໃຈ, ມີມ້າມ, ຫັ່ນໄປຈົນໝົດສູ່ອັນ. ໂອ້ຍ ຮ້ອນ, ຈັງຫວະນີ້ຮ້ອນ, ຊັກຜ້າກໍມາຊັກຍາມນີ້ເນາະ. ຈາກນັ້ນກໍເອົາໄປລົງໃສ່ໃນໝໍ້ທີ່ເຮົາຄົນປຸງແລ້ວເມື່ອກີ້. ທີ່ຂາດບໍ່ໄດ້ກໍຄືໜັງໝູ, ຫັ່ນຕອນໃຫຍ່ໆ, ເວລາຫຍ້ຳມັນຈັ່ງຊິດັງປຶດໆດີ. ຫັ່ນເສັດແລ້ວ, ຕໍ່ໄປກໍເປັນພວກຫອມ, ໃສ່ຜັກ, ມີຕົ້ນຫອມ, ຫອມເປ. ກ້ອງອາດຊິມົວຈັກໜ່ອຍ, ໂທລະສັບລາຄາຖືກ, ແລ້ວກໍໃບບັກກູດ. ເພາະວ່າໄທເຮືອນນີ້ບໍ່ເນັ້ນຜັກ, ກໍເລີຍໃສ່ຜັກໜ້ອຍ. ໃຜຢາກໃສ່ຜັກອີ່ຫຍັງກະໃສ່ແລ້ວແຕ່, ແຕ່ຢູ່ເຮືອນນີ້ໃສ່ສ່ຳນີ້. ໃສ່ບັກນາວ, ໃສ່ບັກນາວສອງຝານ, ບໍ່ໃສ່ຫຼາຍ, ບໍ່ມັກສົ້ມ, ຂຽດແຂ້ວ. ຄົນໃຫ້ເຂົ້າກັນ. ຈັງຫວະນີ້ອາດຊິມີການຊີມ, ແຕ່ວ່າຕັດພາບຖິ້ມໄປແລ້ວ, ບໍ່ໃຫ້ເບິ່ງ. ເສັດລຽບຮ້ອຍ, ມາຕັກໃສ່ຈານ. ຕັ້ງກ້ອງໃກ້ໂພດນະ. ເສັດແລ້ວກໍຊິເປັນໜ້າຕາປະມານນີ້, ລາບໝູບ້ານສັນ, ກິນຜູ້ດຽວ, ແຊບໆ.